ರಿಖೋಡೊನ್ యాదని నీంగియాన్ నోదలదని నదని నిలన్. తెలుగు ఒకడు ఏ వస్తువుపై ఆశను వదులుకుంటాడో ఆయా వస్తువుల ద్వారా కలిగే దుఃఖముల నుండి అతడు విముక్తుడవుతాడు. మలయాళం ഒരു വ്യക്തി ഏതൊക്കെ വസ്തുക്കളോടുള്ള ആഗ്രഹം ഉപേക്ഷിക്കുന്നുവോ ആ വസ്തുക്കൾ കൊണ്ടുള്ള ദുഃഖങ്ങളിൽ നിന്നവൻ മുക്തനാകും. ಈ ಕನ್ನಡ ಒಬ್ಬನು ಯಾವ ವಸ್ತುವಿನ ಮೇಲಿನ ಆಸೆಯನ್ನು ತೊರೆಯುತ್ತಾನೋ ಆಯಾ ವಸ್ತುಗಳಿಂದ ಉಂಟಾಗುವ ಕಷ್ಟಗಳಿಂದ ಅವನು ಮುಕ್ತನಾಗುತ್ತಾನೆ. కఠినమైన మాటలను ఓర్పుతో సహించేవారు, సర్వము త్యజించిన సన్యాసంతో సమానమైన పరిశుద్ధ మనసు కలవారు. മലയാളം അമിത കോപമുള്ളവരുടെ കടുപ്പമേറിയ വാക്കുകൾ ക്ഷമയോടെ സഹിക്കുന്നവർ എല്ലാം ഉപേക്ഷിച്ച സന്യാസിയെപ്പോലെ പരിശുദ്ധ മനസ്സുള്ളവരാര. ಕನ್ನಡ ಕೋಪದಿಂದ ಅತಿಯಾಗಿ ಮಾತನಾಡುವವರ ಕಠೋರ ನುಡಿಗಳನ್ನು ತಾಳ್ಮೆಯಿಂದ ಸಹಿಸಿಕೊಳ್ಳುವರು. ಸರ್ವಸಂಗ ಪರಿತ್ಯಾಗ ಮಾಡಿದ ಸನ್ಯಾಸಿಯಷ್ಟೇ ಪರಿಶುದ್ಧ ಮನಸ್ಸುಳ್ಳವರು. மனதாரின் தூய்மையுடையார் இறந்தார் வைன்னா சொல்லோர் கிற்பவர். తెలుగు కోపంతో ఇతరులు మాట్లాడే కఠినమైన మాటలను ఓర్పుతో సహించేవారు, సర్వము త్యజించిన సన్యాసంతో సమానమైన పరిశుద్ధ మనసు కలవారు. ബൈലഗൂള്ള സന്യാസിമാരുടെ വിശപ്പാകുന്ന രോഗത്തെ മാറ്റുന്നതാണ് പ്രധാന പർമ്മം. അതൊരാളുടെ തപസ്സിനെ കൂടുതൽ ഉയർത്തുകയും കീർത്തി നൽകുകയും ചെയ്യും. ಕನ್ನಡ ಸನ್ಯಾಸಿಗಳ ಹಸಿವೆ ಎಂಬ ರೋಗವನ್ನು ನೀಗಿಸುವುದೇ ಮುಖ್ಯವಾದ ಧರ್ಮ. ಅದುವೇ ಒಬ್ಬನ ತಪಸ್ಸನ್ನು ಮತ್ತಷ್ಟು ಹೆಚ್ಚಿಸಿ ಕೀರ್ತಿಯನ್ನು ತರುತ್ತದೆ. துறந்தாரும் தூய்மையுடையார் இறந்தார் வைன்னா சொல்லோர் கற்பவர். తెలుగు కోపంతో ఇతరులు మాట్లాడే కఠినమైన మాటలను ఓర్పుతో సహించేవారు, సర్వము త్యజించిన సన్యాసంతో సమానమైన పరిశుద్ధ మనసు కలవారు. இயல்பாகும் நோன்பிற்கு ஒன்றின்மை உடைமை மாயலாகும் மற்றும் பெயர்த்தில். తెలుగు ఏ వస్తువుపై మోహము లేకుండా ఉండుటయే సన్యాసానికి సహజ గుణము. ఏదైనా ఒక వస్తువుపై ఆశ ఉంటే అది మళ్ళీ అజ్ఞానాన్ని కలిగిస్తుంది. മലയാളം ഒരു വസ്തുവിനോടും മമതയില്ലാതെ ഇരിക്കുന്നയാള് സന്യാസത്തിൻ്റെ സ്വാഭാവിക ഘടം. ഏതെങ്കിലും ഒരു വസ്തുവിനോട് ആഗ്രഹമുണ്ടെങ്കിൽ അത് വീണ്ടും ಅಜ್ಞಾನമുണ്ടാക്കും. ಕನ್ನಡ ಯಾವುದೇ ವಸ್ತುವಿನ ಮೇಲೂ ಮೋಹವಿಲ್ಲದಿರುವುದೇ ಸನ್ಯಾಸದಿ ಸಹಜ ಗುಣ. ಏದೆಂಗಿലും ഒരു ವಸ್ತುವಿನ ಮೇಲೆ ಆಸೆ ಇದ್ದರೆ ಅದು ಮತ್ತೆ ಅಜ್ಞಾನವನ್ನು ಉಂಟು ಮಾಡುತ್ತದೆ.
కోపంతో ఇతరులు మాట్లాడే కఠినమైన మాటలను ఓర్పుతో సహించేవారు, సర్వము త్యజించిన సన్యాసంతో సమానమైన పరిశుద్ధ మనసు కలవారు. ಕನ್ನಡ ಯಾವುದೇ ವಸ್ತುವಿನ ಮೇಲೂ ಮೋಹವಿಲ್ಲದಿರುವುದೇ ಸನ್ಯಾಸದ ಸಹಜ ಗುಣ. ಬೇವತ್ತಿಗೈಗೂ ಲಿನುಕವನ್ನತೆ ಲೂಕವನ್ನು ಸೀನುತ್ತಾನೆ. ಹಿರಿಕೋಡು ಜನನ ಮಡವನಡ ಚಕ್ರವನ್ನು ತಡೆಯಲು ಅಯಸಬಗರಲ್ಲಿ ಧನ್ಮನಿಯವನೇ ಒಂದು ಭಾರವಾಗಿರುವಾಗ ಎಂಗ ಇತರ ಲೌಕಿಕ ವಸ್ತುಬಲ ಬಿಲ್ಲೆ ಆಸೆ ಈತಕ್ಕೆ. கணதரின் தூய்மையுடையார் இறந்தார் வாயின்னா சொல்லோர் தீர்ப்பவர் నలుపు ఏగి అనుమోహటాన్ని వాదింపను సోకాన్ని ఆసరుకు చేయువారు. దేవతను ఒక్కో అందరి ఉన్నతమైన అలుక మెచ్చేయమంటాడు. ಮಲಯಾಳಂ ഞാനെന്ന അഹങ്കാരവും എന്റേതെന്ന സ്വാർത്ഥതയും നശിപ്പിക്കുന്നവൻ ദേവന്മാർക്ക് പോലും എത്താത്തോ എണ്ണനോ ഗത്തിയെത്തും. ಕನ್ನಡ ನಾನು ಎಂಬ ಅಹಂಕಾರವನ್ನು ಮನ್ನದು ಎಂಬ ಸ್ವಾರ್ಥರ ಆಸೆಯನ್ನು ನಾಶಪಡಿಸುವವನು ದೇವತೆಗಳು ನೆನುಕನ ಉನ್ನತ ಲೋಕನನ್ನು ಸೇರುತ್ತಾನೆ. ಫಲಪರಚನನ್ನು ಮರದಲ ಚಕ್ರವರನು ಕಲಿಯಲು ಬಯಸುವವರಿಗೆ ನಮ್ಮ ದೇಹನೇ ಒಂದು ಭಾರ ಬಿಡುವನುಗ. ಉಳ್ಳುಗುಲಿಕರ ಲೌಕಿಕ ವಸ್ತುಗಳೊಡಲಿನ ಸಿಲುಕಕ್ಕೆ ಇಲದರ ಜನನ ಮರದಲ ಚಕ್ರವರನು ಕಲಿಯಲು ಬಯಸುವವರಿಗೆ ನಮ್ಮ ದೇಹರೇ ಒಂದು ಭಾರ ಬಿಡುವಾಗ. ಉಳ್ಳುರುಗಿಕರ ಲೌಕಿಕ ವಸ್ತುಗಳು ದೇಲಿಯ ಸಿಲುಕಕ್ಕೆ யாதனதின் சிலிர்த்து வருமான் மானரிக்கில் உயிர்ந்த உலகமகும் எனவு వేలియనోద తారాన్ని మారియను స్వార్థాన్ని నాశనము తీగ